ສະບາຍດີພີ່ນ້ອງເບິດສູ່ຜູ້ສູ່ຄົນເດີຈ້າ. ນີ້ກໍມາຈາກເຮືອອຸ່ນພີ່ນ້ອງ ມາແຕ່ຫຼິ້ນນຳເຂົາ ມຸນອຸ່ນຫັ້ນແຫຼະ ກໍເລີຍບໍ່ໄດ້ເຮັດເຄາະເຮັດຄລິບອີ່ສັງ. ມາຮອດກໍຊິເຮັດຄລິບລະພີ່ນ້ອງເອີຍ ຄລິບກໍບໍ່ມີຫຍັງຊິເຮັດຄລິບ. ມີ FC ເນາະພີ່ນ້ອງເນາະ ທີ່ອຸ່ນອອກມາເວົ້າເລື່ອງເຖົ້າແກ່ເພິ່ນຕາມໃຫ້ອຸ່ນໄປເຮັດງານນຳ ແລ້ວກະ ແລະ FC ກໍຄອມເມັນໜຶ່ງ FC ຄອມເມັນວ່າເບິ່ງຄລິບບໍ່ຈົບຫຍັງນະ ອຸ່ນກໍຊິມາເລົ່າຄືນເດີພີ່ນ້ອງເດີ ເພາະວ່າສຽງມັນກໍຈະບໍ່ນອງປານໃດ ອອໂຕ້ຫຼັບເນາະພີ່ນ້ອງເນາະ. ແລ້ວກໍເລື່ອງການຄອມເມັນເນາະພີ່ນ້ອງເນາະ ຫຼາຍຄົນເລີຍແຫຼະ ຕາມທີ່ອຸ່ນເບິ່ງນີ້ ໃນຫວ່າງ 100% ນີ້ ມີຢູ່ 80% ທີ່ເພິ່ນບໍ່ຢາກໃຫ້ອຸ່ນໄປເນາະພີ່ນ້ອງເນາະ 20% ກໍປະມານ 10% ນີ້ແຫຼະ ໜ້າຈະແບບໃຫ້ໄປ. ມັນຈັກແບບໃດນະພີ່ນ້ອງ ໃນໃຈຂອງອຸ່ນນະ ອຸ່ນກໍໄດ້ປຶກສາກັບບ່າວເຕ້ແລ້ວ ໄດ້ຄຸຍກັບບ່າວເຕ້ແລ້ວເລື່ອງນີ້ເນາະ. ເຖົ້າແກ່ນະໂທຕາມໃຫ້ຂ້ອຍໄປເຮັດວຽກ ຖ້າວ່າຂ້ອຍຊິໄປມື້ອື່ນມື້ຮືນີ້ກໍເດີນທາງໄດ້ເລີຍ. ຖ້າວ່າເພິ່ນນະ ຫຼືວ່າໃຫ້ອຸ່ນຢູ່ກັບຄອບຄົວກ່ອນບໍ່ ໃຫ້ອຸ່ນຢູ່ກັບລູກກັບເຕົ້າກ່ອນບໍ່ ໝົດເດືອນນີ້ແຫຼະ ໃຫ້ອຸ່ນນະຕັດສິນໃຈວ່າອຸ່ນຊິໄປບໍ່ເນາະເນາະ. ໝົດເດືອນນີ້ແຫຼະຈຶ່ງເດີນທາງມາກໍໄດ້ ເພິ່ນວ່າຈັ່ງຊີ້ລະ ໃຫ້ຢູ່ກັບລູກກັບເຕົ້າ ຫຼືວ່າໃຫ້ຄິດເບິ່ງກ່ອນ ໃຫ້ຕັດສິນໃຈເບິ່ງກ່ອນເດີພີ່ນ້ອງເດີ. ກະເອື້ອຍທີ່ເຮັດງານ ເອື້ອຍທີ່ເຮັດງານນຳກັນຫັ້ນແຫຼະພີ່ນ້ອງ ເພິ່ນໂທມາວ່າເຖົ້າແກ່ຈະໂທຕາມຫາເອງນະ ຈະໂທຕາມເອງ ຈະໂທຫາເອງ ໃຫ້ເອງມາທຳງານ. ເຖົ້າແກ່ຈະໂທຫາເອງນະ ຈະຕາມຫາເອງ ເອງຈະມາໄໝອຸ່ນ ປະມານນີ້ເນາະເພິ່ນເວົ້າ. ອຸ່ນກໍເລີຍວ່າ ດຽວເດີ ດຽວອັນຊິໃຫ້ຄຳຕອບ ອຸ່ນວ່າ ເຮົາຍັງບໍ່ທັນໄດ້ປຶກສາກັບຜົວເຮົາ ເຮົາຍັງບໍ່ທັນໄດ້ເວົ້າເລື່ອງນີ້ ເພາະວ່າຕອນເຮົາບໍ່ທັນມາພັດບໍ່ເຫັນເວົ້າແນວໃດ ອຸ່ນວ່າແນວນີ້ເນາະ ຄືບໍ່ເຫັນບອກອຸ່ນ ຄືບໍ່ເຫັນວ່າ ລອງທຳງານໄປເລື້ອຍໆກ່ອນ ແລ້ວກໍມາຊ່ວຍພີ່ບີ ງານນະ ຄືເທີໄມ່ໄດ້ເປັນຄົນມາຕຳ ໄມ່ໄດ້ຕຳສົ້ມຕຳຂາຍ ແຕ່ເທີມາຊ່ວຍສັນ ຄືເວລາລູກຄ້າສັ່ງນູ່ນສັ່ງນີ້ ເທີກໍຈັດໃສ່ຖົງ ໃສ່ຖົງລໍສັນ ປະມານນີ້ເນາະພີ່ນ້ອງເນາະ. ເອື້ອຍເພິ່ນເວົ້າຫາ ລໍ ແລ້ວກະສົງການນີ້ຄືເພິ່ນບໍ່ໄດ້ປິດເນາະພີ່ນ້ອງເນາະ ເພິ່ນຊິອາດຈະມີອີ່ຫຍັງ ຂອງເພີ່ມນະ ເຄື່ອງຂາຍຂອງເພິ່ນນະ ອາດຈະມີເຂົ້າມາເພີ່ມ ບໍ່ຮູ້ວ່າຊິເປັນຫຍັງເນາະພີ່ນ້ອງເນາະ. ກໍເລີຍຢາກໃຫ້ອຸ່ນນີ້ໄປຊ່ວຍ ເພາະວ່າບ່ອນພີ່ບີເຂົາຢູ່ນະ ມັນອັນນັ້ນ ມັນອີ່ຫຍັງ ມັນຊຸມຊົນ ມັນຄົນຫຼາຍພີ່ນ້ອງ ມັນຊິ ເຂົາທ່ຽວກັນທາງນີ້ຫັ້ນເຍອະແຍະ ເພິ່ນເວົ້າ ສົງການນີ້ ກໍເລີຍແບບຢາກໃຫ້ອຸ່ນນະໄປຊ່ວຍ ແລ້ວລາວກໍເວົ້າ ເອົ້າ ຕອນອຸ່ນຢູ່ລະທຳໄມອັນ ໄມ່ບອກແກ ປະມານນີ້ແຫຼະ. ເພິ່ນກໍຍັງຄິດບໍ່ທັນນະນະ ເພິ່ນເວົ້າປະມານນັ້ນແຫຼະ. ພໍອຸ່ນມາຮອດເຮືອນລະຄິດ ແລ້ວອັນເຖົ້າແກ່ຈະໃຫ້ຄ່າລົດອຸ່ນນະ 1000 ເນາະພີ່ນ້ອງເນາະ. ຖ້າອຸ່ນໄປອະ ຄ່າເຖົ້າແກ່ຈະເປັນຄົນອອກຄ່າລົດຄ່າອະໄລໃຫ້ ປະມານນີ້. ຫອມພີ່ນ້ອງເອີຍ. ຖາມວ່າອຸ່ນນະເສຍຄວາມຮູ້ສຶກບໍ່? ກະເສຍຢູ່ເນາະພີ່ນ້ອງເນາະ. ຄວາມໝາຍຂອງອຸ່ນນະຄື ເຮົານະເປັນໜີ້ພີ່ນ້ອງ ເຮົາຫາເງິນ ຄວາມຕັ້ງໃຈຂອງເຮົາຊິໄປຫາເງິນໃຊ້ໜີ້ ແລະຄວາມຕັ້ງໃຈຂອງເຮົານະ ເພື່ອເຮົາຊິທຳໃຈໄດ້ ທີ່ເຮົາປະລູກປະເຕົ້າໄວ້ນີ້ນະ. ເຮົາປະລູກປະເຕົ້າໄວ້ກໍເພື່ອເຮົາຊິທຳໃຈໄດ້ ມັນກໍບໍ່ໄດ້ງ່າຍໆ. ຄິດຮອດລູກຄິດຮອດເຕົ້າ ເອື້ອຍກໍພາໄປທ່ຽວທະຫຼອກທະເລຊະກ່ອນເນາະ ໃຫ້ແບບປັບທຳໃຈ ໃຫ້ທຳໃຈໃຫ້ໄດ້ງ່າຍໆ ທຳໃຈໃຫ້ງ່າຍຂຶ້ນ ບໍ່ໃຫ້ຄິດຮອດຄອບຄົວຫຼາຍ. ຖ້າໄປຫາເງິນຫາຄຳລະມັນຊິບໍ່ເປັນຫາ ມັນຊິເປັນຈັ່ງໃດ ມັນຊິຄິດຮອດຄິດເຖິງຄອບຄົວ ມັນຊິເຮັດວຽກ ມັນຊິບໍ່ເປັນເຮັດ ປະມານນັ້ນເນາະພີ່ນ້ອງເນາະ. ແລ້ວກໍພາໄປຖາມວຽກມັນບໍ່ໄດ້ເນາະພີ່ນ້ອງເນາະ ກໍຕ່າງໄປທ່ຽວໄປຫຍັງ ແລ້ວກໍໄປຫາວຽກຢູ່ພຸ້ນເລີຍ. ຢູ່ພຸ້ນກໍຄືກັນພີ່ນ້ອງເອີຍ ເຂົາເຈົ້າເທ ສ່ຳເທເຮົາແຫຼະ ຖ່າຍຮູບຖ່າຍຫຍັງໄປໃຫ້ເບິ່ງແລ້ວວ່າໂອເຄ ໂອເຄ ມາໃຫ້ເດືອນໜຶ່ງ 15,000 ຮັບສອງຄົນ ປະມານນີ້. ພໍເຮົາໄປຮອດແລ້ວກໍວ່າເອົາແຄ່ຄົນດຽວເນາະພີ່ນ້ອງ. ນັ້ນແຫຼະ ກໍເລີຍແບບບໍ່ໄດ້ເຮັດເນາະພີ່ນ້ອງເນາະ ກໍເລີຍກັບມາ ທ່ຽວກັບມານີ້ ກໍເລີຍຫຼິ້ນທະເລຫຍັງເຫິງແດ່ພີ່ນ້ອງເນາະ. ອຸ່ນກໍໄດ້ ອຸ່ນແຫຼະ ເພິ່ນວ່າເຖົ້າແກ່ຊິໂທຫາ ແຕ່ວ່າອຸ່ນນະຖອດຊິມໄທອອກແລ້ວ ອຸ່ນວ່າໂທຫາອຸ່ນບໍ່ໄດ້ດອກ ຖ້າຈະໂທ ໂທທາງລາຍໜ້າຈະໄດ້ຢູ່ ອຸ່ນວ່າແນວນີ້. ເພາະວ່າອຸ່ນນະບໍ່ມີລາຍເຖົ້າແກ່ ມີແຕ່ລາຍເຈ້ ເພາະວ່າເຖົ້າແກ່ເປັນຄົນຕັດສິນໃຈວ່າຈະໃຫ້ອຸ່ນຢູ່ ຫຼື ອຸ່ນໄປ. ເພາະວ່າມື້ທີ່ມາເວົ້າຫັ້ນ ເຈ້ເພິ່ນກໍເວົ້າວ່າ ເຈ້ນະປຶກສາກັບເຖົ້າແກ່ແລ້ວ ປະມານນີ້ເນາະ ວ່າຈະໄມ່ເອົາອຸ່ນນະ ເພາະອຸ່ນໄມ່ໂອເຄ ອຸ່ນໄມ່ຜ່ານ ເພິ່ນວ່າ ຖ້າຈະເອົາອຸ່ນຢູ່ກໍ ມັນກໍຈະເສຍລາວ ເພິ່ນວ່າເນາະ ພີ່ນ້ອງເນາະ. ກ່ອນອື່ນເດີພີ່ນ້ອງເດີ ຊ່ວງໄລຍະເວລາທີ່ອຸ່ນເດີນທາງ ກ່ອນອື່ນອຸ່ນກໍຂອບມຸກຂອບໃຈ FC ໝົດທຸກຜູ້ທຸກຄົນພີ່ນ້ອງ ຂອບໃຈທີ່ແບບເປັນຫ່ວງເປັນໃຍອຸ່ນເນາະ ທັກຖາມອຸ່ນເຖິງໃດແລ້ວ ນູ້ນນີ້ນັ້ນ ແລ້ວກະຂອບຄຸນອ້າຍເອື້ອຍນ້ອງປ້າລຸງໝົດທຸກຜູ້ທຸກຄົນ ຂອບພະຄຸນຫຼາຍໆ ຂອບຄຸນ FC ຂອບຄຸນເອື້ອຍອ້າຍປ້າລຸງ ອາວອາໝົດທຸກຜູ້ທຸກຄົນເດີພີ່ນ້ອງເດີ ອັນຂອບຄຸນທີ່ເປັນຫ່ວງ ອາທີ່ຢູ່ເມືອງມະຫາໄຊ ກະອຸ່ນນັ່ງລົດລາວກະແຊັດສົ່ງຂໍ້ຄວາມສຽງອາພີ່ນ້ອງຢູ່ມະຫາໄຊ ອຸ່ນກໍບໍ່ຄິດບໍ່ຝັນວ່າອາຄົນນີ້ນະ ຊິແບບ ຊິວ່າຈັ່ງໃດ ຊິມີຄວາມຫ່ວງໃຍໃນໂຕອຸ່ນນະ ເພິ່ນຖາມພີ່ນ້ອງ ບໍ່ເປັນຈັ່ງໃດໃຫ້ມຶງໂທຫາອ້າຍເດີ ອ້າຍໂຕກໍເຮັດງານຢູ່ໄທກໍຫຼາຍຄົນ ເພິ່ນວ່າ ອາອຸ່ນນະພີ່ນ້ອງເນາະ ແຕ່ວ່າກໍບໍ່ເອີ່ຍຊື່ເພິ່ນດອກ ແຕ່ວ່າເພິ່ນກໍຫວັງດີກັບອຸ່ນພີ່ນ້ອງ ໂທຖາມໄຖ່ ຈົນເທົ່າອຸ່ນເດີນທາງມາ ມາຮອດນີ້ ມື້ວານນີ້ ເພິ່ນກໍທັກສົ່ງຂໍ້ຄວາມມາຫາອຸ່ນພີ່ນ້ອງ ໃນຄວາມທີ່ລາວເປັນຫ່ວງອຸ່ນຫັ້ນນະ ອາອຸ່ນຄົນນີ້ນະພີ່ນ້ອງເນາະ ເພິ່ນກໍເວົ້າເລື່ອງກັບມາແລ້ວ ຊິເມືອເຮືອນຢູ່ເຊໂນເລີຍບໍ່ ມາມະຫາໄຊບໍ່ ໂຕບໍ່ມາຢາມແມ່ໂຕບໍ່ ແມ່ໂຕນະ ບໍ່ສະບາຍເດ້ ແມ່ໂຕນະໄຂ້ ລາວວ່າປະມານນີ້ນະພີ່ນ້ອງເນາະ ແມ່ຈີດກໍໄຂ້ບໍ່ສະບາຍພີ່ນ້ອງເອີຍ ແມ່ຍິງກໍໂອນເງິນໄປໃຫ້ຊື້ຢົງຊື້ຢາກິນເດີແມ່ເດີວ່າ ໄຂ້ ທັງໃບບຸນ ທັງເຖົ້າໂຊກ ບັດນີ້ພັດບໍ່ມີໃຜ ໄຂ່ມຸກ ມີແຕ່ໄຂ່ມຸກ ບັດນີ້ນາງນ້ຳເພັດກໍເມືອຢູ່ນຳແມ່ ພໍ່ແອກໍເມືອຢູ່ນຳລູກ ເມືອລູກລາວຊິໃສ່ແຂ້ວໃສ່ຫຍັງໃຫ້ລາວລະເມືອພີ່ນ້ອງ ອຸ່ນກໍເລີຍບອກວ່າ ພໍ່ບໍ່ຟ້າວໆ ກໍຢ່າ ຊິໂທຫາອ້າຍ ຊິໂທຫາບ່າວຕູນກັບເອື້ອຍໄທນະ ເມືອເບິ່ງພີ່ນ້ອງ ເມືອເບິ່ງແມ່ຈີດ ມາດູແລເນາະພີ່ນ້ອງເນາະ ອຸ່ນກະຟັງເບິ່ງ ຄັນວ່າຍັງບໍ່ຊ່ວງບໍ່ເຊົາເທື່ອກະເມືອເບິ່ງກັນພີ່ນ້ອງເອີຍ ເອົາໂອໂຕ້ເມືອປະໄວ້ນຳຍ່າ ກະເມືອກັບນ້ອງບອນພີ່ນ້ອງສອງຄົນ ໂອໂຕ້ປະໄວ້ນຳຍ່າເນາະພີ່ນ້ອງເນາະ ບາງທີກະຊິເອົາເມືອນຳເລີຍພີ່ນ້ອງເອີຍ ບໍ່ໄປປະນຳໃຜ ເອົາເມືອນຳເນາະພີ່ນ້ອງເນາະ ບໍ່ເຕກໃຫ້ລາວເຮັດວຽກໄປ ຄືແນວນັ້ນນະພີ່ນ້ອງ ມີ FC ວ່າ ໂອ້ຍ ມັນນອງ ອຸ່ນໄປເບິ່ງ ປ້າ ສຽງລົມແຮງອີ່ຫຼີ ສຽງລົມອູກໆໆໆເລີຍພີ່ນ້ອງເອີຍ ອັນນີ້ຂໍໂທດຂໍອະໄພ FC ໝົດທຸກຜູ້ທຸກຄົນເດີພີ່ນ້ອງເດີ ທີ່ແບບວ່າ ມີແຕ່ວ່າ ໂອ້ຍ ອາກາດດີພີ່ນ້ອງ ອາກາດມັນເຢັນມາກ ປະມານນີ້ເນາະພີ່ນ້ອງເນາະ ຖ່າຍຄລິບຫັ້ນນະ ນັ້ນແຫຼະພີ່ນ້ອງເອີຍ. ອຸ່ນນະ ຍັງບໍ່ທັນໄດ້ວ່າຊິໄປຫຼືບໍ່ໄປ ຍັງບໍ່ທັນໄດ້ຮູ້ພີ່ນ້ອງ ອຸ່ນນະ ລົມກັບບ່າວເຕ້ ແລະບ່າວເຕ້ຫະ ຍັງບໍ່ທັນໄດ້ໃຫ້ຄຳຕອບກໍມັນເນາະພີ່ນ້ອງເນາະ ເຮີ້ຍ ອຸ່ນລະວ່ານີ້ ເຖົ້າແກ່ຫັ້ນເພິ່ນຊິໂທຕາມຂ້ອຍໄປເຮັດງານອີກໃດ໋ ອ້າວ ຊະວ່າບໍ່ເອົາເຈົ້າແລ້ວ ບໍ່ເອົາແລ້ວຊັ້ນຊີ້ ປະມານນີ້ແຫຼະ ລາວວ່າ ຄືອັນຊິເອົາວ່າ ເຈົ້າຄິດແນວໃດ ເຈົ້າຊິໄປບໍ່ ເອີ ຄັນວ່າຢາກໄປຫັ້ນແຫຼະ ເພາະວ່າໜຶ່ງມາເນາະພີ່ນ້ອງເນາະ ກ່ອນອຸ່ນຊິໄປນີ້ກໍເຮົາ ຄືອຸ່ນເວົ້າເນາະພີ່ນ້ອງ ຫາເງິນມາໃຊ້ໜີ້ໝູ່ ເຮົາມາຢືມເງິນໝູ່ ໝູ່ບໍ່ຮັບເຮົາເຮັດງານ ບັດນີ້ນະ ເຮົາຄອງຊິໄປໃຊ້ໜີ້ໝູ່ ມາເປັນໜີ້ໝູ່ຕື່ມ ປະມານນີ້ ແລະບັດນີ້ແຫຼະ ຄິດຊະວ່າເພິ່ນຊິຈ່າຍໃຫ້ຄ່າລົດຄ່າລາງ ເຮົາຊິບໍ່ໄດ້ເສຍເງິນ ເຮົາຄິດວ່າ ອຸ່ນລະຄິດວ່າ ຫຼືວ່າຊິກັບໄປອີກບໍ່ຫັ້ນນະ ກັບໄປອັນຢູ່ນຳເພິ່ນອີກບໍ່ ແບບຊີ້ນະ ແຕ່ບັດນີ້ເຮົາພັດໄດ້ມາຢູ່ໃນອ້ອມກອດຂອງລູກຂອງເຕົ້າ ແລ້ວມັນກໍຍາກອີກ ທຳໃຈຍາກອີກພີ່ນ້ອງເອີຍ ຄັນຊິໃຫ້ອຸ່ນໄປແບບຊີ້ນະ ຄັນອຸ່ນຊິໄປນະ ກໍທຳໃຈຍາກເດ້ພີ່ນ້ອງເອີຍ. ເປັນຫ່ວງບັກອັນນີ້ແຫຼະນີ້ ບັກໃຫຍ່ນີ້ ນ້ອງບອນນີ້ເປັນຫ່ວງພີ່ນ້ອງ ຫ່ວງສຸດໆເລີຍ. ຢູ່ນຳພໍ່ເຖົ້າ ພໍ່ເຖົ້າກໍດູແລດີ ເພິ່ນວ່າ ພໍ່ເຖົ້າຈົ່ມຢູ່ ພໍ່ເຖົ້າບອກບໍ່ຢາກຟັງ ຢາກເປັນຄົນອັນນັ້ນ ບອກບໍ່ຟັງ ມາກໍຝາເຮືອນກໍເປື້ອນໝົດ ຂຽນໃສ່ຝາເຮືອນຝາຊານ ເອົາບິກຂຽນ ອຸ່ນກໍເລີບມີດພ້າກໍເອົາໄປພັນໄມ້ພັນຕອກຕົວທີບຕົວແດນບໍ່ເຂົ້າ ຫ້ອງແຫ້ງກໍເປື້ອນຫົກໝົດນະ. ອົ້ນຍັງບໍ່ໄດ້ເຮັດຫຍັງເລີຍ ມານີ້ພີ່ນ້ອງເອີຍ ເມື່ອຍເດ້ ອົ້ນກັບພີ່ນ້ອງເອີຍ ເພຍ. ມື້ອື່ນນີ້ລະຊິຊັກເຄື່ອງຊັກຂອງ ມື້ອື່ນນີ້ຊິມ້ຽນຫ້ອງໂຕເອງ ມ້ຽນຫ້ອງລູກ ມື້ອື່ນນີ້ ມື້ອື່ນກໍວັນສຸກແລ້ວ ມື້ອື່ນນີ້ ນ້ອງບອນນະຍັງອັນນ່າ ຂີ້ມູກຍ້ອຍ ຍັງໄອ ລະຢ້ານໄປຕິດໝູ່ ກໍເລີຍໃຫ້ຢູ່ເຮືອນກ່ອນ. ພຸ້ນແຫຼະ ວັນຈັນໜ້າຈຶ່ງເລີ່ມໄປໂຮງຮຽນພີ່ນ້ອງເອີຍ. ນ້ອງບອນນະ ຖືວ່າຂາດໂຮງຮຽນໄປ 2 ອາທິດແຫຼະ ອາທິດໜຶ່ງບໍ່ ຫຼື 2 ອາທິດ ຮະ ບໍ່ແມ່ນ 2 ອາທິດເນາະ ຕອນນັ້ນກໍຕອນວັນພະຫັດບໍ່ ຫຼືວັນສຸກນີ້ແຫຼະ ເມືອຕອນນັ້ນ ແມ່ນບໍ່? ນັ້ນລະຄືອົ້ນເວົ້າພີ່ນ້ອງ ມີ FC ຫຼາຍຄົນເນາະ ບໍ່ຢາກໃຫ້ອົ້ນກັບໄປພີ່ນ້ອງ ແຕ່ອົ້ນນະຄິດຊະວ່າ ຍັງຄິດຊະວ່າໂຕນີ້ຍັງເປັນໜີ້ເປັນສິນ ຍັງຄິດຢາກໄປຢູ່ນຳເພິ່ນຢູ່ພີ່ນ້ອງເອີຍ. ເພາະວ່າເຈ້ກັບເຖົ້າແກ່ເຂົາກໍດີນະ ໃນໄລຍະເວລາທີ່ອົ້ນຢູ່ພີ່ນ້ອງ ຢູ່ເພິ່ນກໍດີ ຕ້ອນຮັບເຮົາດີເນາະພີ່ນ້ອງເນາະ. ເອື້ອຍໝູ່ຄູ່ຫຍັງຢູ່ຫັ້ນກະດີພີ່ນ້ອງເອີຍ ເຂົາກະດີ ປຶກງານໃຫ້ເຮົາ ສອນງານໃຫ້ເຮົາເນາະ ບໍ່ເຄີຍມີແຕ່ບອກແນວນັ້ນບອກອັນນີ້ ຢາກໃຫ້ເຮົາເປັນນັ້ນແຫຼະ. ທີ່ເພິ່ນຕິເພິ່ນເວົ້າມາໃຫ້ຄິດຊະວ່າເພິ່ນຢາກໃຫ້ເຮົາເປັນ ທີ່ເພິ່ນຮ້າຍເຮົາໃຫ້ຄິດວ່າຢາກໃຫ້ເຮົາເປັນ ເພິ່ນຫວັງດີກັບເຮົາ ເພິ່ນບໍ່ໄດ້ຫວັງຮ້າຍກັບເຮົາເນາະພີ່ນ້ອງເນາະ ໃຫ້ຄິດແບບນັ້ນ. ຟັງເບິ່ງໝົດເດືອນກ່ອນພີ່ນ້ອງເອີຍ ຟັງເບິ່ງໝົດເດືອນກ່ອນເດີພີ່ນ້ອງເດີ. ເພາະວ່າບາງທີກໍຊິໃຫ້ແມ່ຈີດລົງມາພີ້ຊະ ມັນຍາກພີ່ນ້ອງເອີຍ ລົງມາຢູ່ນຳກັນກັບພໍ່ແອຢູ່ພີ້ເນາະພີ່ນ້ອງເນາະ ມັນຍາກພີ່ນ້ອງ ແນວນີ້ນະ ເຈັບເປັນເອັນອຸ່ນກັນ ເຂົາມາຢູ່ນຳກັນຢູ່ພີ້ ໃບບຸນ ທ້າວໂຊກກໍມາ ພໍ່ແອກໍມາ ພັດຍາກ ຢາກແບ່ງກັນຢູ່ ພັດເຂົາມາເກັບຄ່າປະກັນຟືນປະກັນໄຟເດ້ ຢູ່ ຄິດແບບນີ້ ເຮືອນຊານບ້ານຊ່ອງ ຂີ້ລັກຂະໂມຍ ພວກນັ້ນອັນນີ້ ມີດພ້າ ຖ້ວຍບ່ວງບໍ່ໄດ້ຍັງ ເຂົາລັກເອົາໝົດ ເພາະວ່າຖ້າບໍ່ມີຄົນຢູ່ຫາ ເຮືອນຊານເຂົາກໍງັດກໍແງະ ເພາະວ່າແນວນີ້ອີກໄດ໋ພີ່ນ້ອງເອີຍ ຫ່ວງໜ້າຫ່ວງຫຼັງນັ້ນແຫຼະ ອົ້ນກໍຈັກຊິເຮັດຈັ່ງໃດພີ່ນ້ອງເອີຍ. ຄັນມັນໄດ້ກັບມາລະ ມັນຄັນຊິກັບໄປອີກກໍຍາກພີ່ນ້ອງ ຍາກເພື່ອຊິທຳໃຈໄດ້ອີກ ມາລູກພະເນາະ ເຫັນໜ້າລູກໜ້າເຕົ້າແບບນີ້ນະພີ່ນ້ອງເອີຍ ອີ່ຕົນເຂົາລູກກໍໄດ້. ເຮົາໄປກໍໄປດ້ວຍຄວາມຈຳເປັນ ບໍ່ແມ່ນວ່າໄປ ບໍ່ແມ່ນບໍ່ຮັກບໍ່ແພງລູກ ຮັກເດ້ພີ່ນ້ອງເອີຍ. ເລີກງານມານີ້ ເຂົ້າໄປນອນນີ້ ໂອ້ຍ ຄິດຮອດເຮືອນຄິດຮອດຊານເລີຍ ໄປນອນພັດລົມໜ່ວຍນ້ອຍໆນະພີ່ນ້ອງເນາະ ອົບເອົ້າກໍຮ້ອນ ກໍອົດເອົາ ນອນນີ້ປຽກໝົດຫຼັງນີ້ ກໍອົດເອົາ ເພື່ອຫຍັງ ເພື່ອຄອບຄົວພີ່ນ້ອງ ເພື່ອລູກເພື່ອເຕົ້າເນາະພີ່ນ້ອງເນາະ. ນັ້ນແຫຼະ ນັ້ນແຫຼະພີ່ນ້ອງເອີຍ ທີ່ FC ເພິ່ນຄອມເມັນມາກະນີ້ແຫຼະ ຄືເຖົ້າແກ່ເພິ່ນຢາກໃຫ້ອົ້ນກັບໄປເນາະ ເຮັດງານນຳຫັ້ນແຫຼະ ເອົາສັ້ນໆ ເວົ້າສັ້ນໆເລີຍເນາະພີ່ນ້ອງເນາະ ເພິ່ນຢາກໃຫ້ກັບໄປ. ຖ້າອົ້ນບໍ່ໄປໃນພາຍໃນມື້ອື່ນມື້ຮືນີ້ກະ ເພິ່ນໃຫ້ໂອກາດສິ້ນເດືອນ ຫຼືວ່າໃກ້ຈະຮອດສົງການຈຶ່ງໄປກໍໄດ້ ເພິ່ນວ່າເນາະພີ່ນ້ອງເນາະ. ໂອ້ຍເນາະພີ່ນ້ອງເນາະ ເຮົາກໍບໍ່ແມ່ນວ່າເຮົາບໍ່ເປັນ ບໍ່ເຮັດອີ່ຫຍັງ ບໍ່ເປັນຫຍັງເລີຍ ເຮົາກໍເປັນຢູ່ ເຮົາກໍບໍ່ແມ່ນວ່າຊິເລີໆລາໆ ມີລູກຄ້າມາເຮົາກໍເອີ້ນ ເອົາສົ້ມຕຳໄໝຄະ ດູກ່ອນໄດ້ຄ່ະ ໝູ່ສັ່ງຕຳແລ້ວເອົາເຂົ້າໜຽວ ຂະໜົມຈີນເພີ່ມໄໝຄະ ເຮົາກໍຖາມເຂົາ ເພິ່ນສອນເຮົາມາ ເຮົາກໍເວົ້າຕາມເພິ່ນນະພີ່ນ້ອງເນາະ ຖືວ່າ ແຕ່ວ່າເພິ່ນກໍຍັງວ່າເຮົາບໍ່ໂອເຄ ເຮົາກໍນ້ອຍໃຈໃນວາສະໜາຕົວເອງພີ່ນ້ອງເອີຍ ໄປທາງໃດກໍພໍໄດ້ແຕ່ສ່ຳນັ້ນ ງົງໄປທາງໃດກໍພໍໄດ້ແຕ່ສ່ຳນັ້ນເນາະພີ່ນ້ອງເນາະ. ໂອເຄພີ່ນ້ອງ ຄລິບນີ້ກໍຊິໄດ້ລາໄປກ່ອນ ພໍ້ກັນຄລິບໜ້າເດີພີ່ນ້ອງເດີ ສະບາຍດີພີ່ນ້ອງ. ຄລິບນີ້ກໍຊິມາ ເອົ້າ ທຳໄມແຕ່ພູດ ຢ້ານ FC ທີ່ເພິ່ນບໍ່ເຂົ້າໃຈເຮົານະ ຜູ້ທີ່ອະຄະຕິກັບເຮົາ ເອົ້າ ພູດອີກແລ້ວ ເອົາມາພູດອີກແລ້ວ ບໍ່ ອົ້ນຢາກເວົ້າໃຫ້ FC ຄົນທີ່ເພິ່ນວ່າ ອົ້ນ ຂ້ອຍບໍ່ຟັງບໍ່ເຂົ້າໃຈ ອົ້ນ ເຈົ້າເວົ້າຫຍັງຂ້ອຍບໍ່ຮູ້ເລື່ອງ ອົ້ນ ຄລິບນີ້ຂ້ອຍຟັງບໍ່ຈົບເດີ ເດີພີ່ນ້ອງເດີ ອົ້ນ ເພາະວ່າ FC ເຮົາຕ້ອງໃສ່ໃຈກັບ FC ຖ້າເຂົາໄມ່ເຂົ້າໃຈ ເຮົາກໍຕ້ອງມາພູດໃຫ້ຄົນທີ່ເຂົາຍັງໄມ່ເຂົ້າໃຈ ເພາະວ່າສຽງລົມມັນແຮງເນາະພີ່ນ້ອງເນາະ ໃຫ້ເຂົ້າໃຈອົ້ນ. ຂະໜາດອົ້ນເຂົ້າໄປຟັງ ອົ້ນກໍຍັງແບບສຽງລົມ ໂອ້ ນອງ ພີ່ນ້ອງ ໜ້າລຳຄານເລີຍຄລິບນັ້ນເນາະພີ່ນ້ອງເນາະ. ແຕ່ກໍໂອເຄ ເອັຟຊີ ໝົດສູ່ຜູ້ສູ່ຄົນນະພີ່ນ້ອງເນາະ ໃຫ້ຄວາມສົນໃຈ ເຂົ້າມາເບິ່ງຄລິບອ້ນນ້ອຍຈົນຈົບຄລິບ ພີ່ນ້ອງ. ຂອບພະຄຸນຫຼາຍໆ ພີ່ນ້ອງ. ລາໄປກ່ອນ ສະບາຍດີພີ່ນ້ອງ ບາຍ.